መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ለእግል ዮም ዱሉይ ለህለ አክባር እግል ልትቀደም ቱ። ከክማል ሙሰልፍ ክሉ አርእስ አክባር። ርኢስ ኢሳያስ እግል ርኢስ ውዘራእ ሱዳን እንደ ትከበተ ህድገ ምስሉ። ዲብ ምዴርየት ሞልቂ መሻረከት ደረሳ ዐቦት አርኤት። እት አቅሊም ዐንሰባ ወጋሽ ባርካ ሰዳየት አላት ምህሮ ገብአት። ምን አክባር ካርጅ ህዬ፣ ኮንጎ ምስል ስሉሕ ሐሽም መቃወመት ገብእ ለህለ ሐርብ ሐል እግል ልርከብ መዳሊተ አከደት። ወርሕ ሴፕተምበር ናይ እለ ሰነት ጎነ ሳልሰይት ለትወቀለት ሐፋነት ለትሰጀለ ዲበ ወርሕ ክምሰል ዐለት ተሐበረ። ወዲብ አክር፣ ሩስያ ወናይጄርያ እትፋቅ መዓወነት መጃል ሐርስ ፈርመያ። ምነ አርእስ አክባር እት ተፋሲል አክባር። ርኢስ ኢሳያስ አፈወርቂ እግል ርኢስ ውዘራእ ሱዳን እንደ ትከበተ ህድገ ምስሉ። ተፋሲሉ ምን መንሱራ ዑስማን። ርኢስ ኢሳያስ አፈወርቂ እብ ርኢስ ውዘራእ ዶክተር ካምል እድሪስ ለትመረሐ ውቁል ልኡክ ሕኩመት ሱዳን ዮም ገጽ ምሴ ዲብ ቃዐት ሀገር እንደ ትከበተዩ ሀድገ ምስሉ። ለህድግ አተረዶት ዕላቀት ክልኤ ለደውለት ሐርብ ሱዳን እግል ለአክትም ገብእ ለህለ ጅህድ ክምሰልሁመ አህምየት ሕበር ለቡ ተጠውራት እድንያ ወናይ መንጠቀት ለረከዘ ዐለ። ርኢስ ኢሳያስ፣ እስባት ኤረትርያ ዲብ ቀድየት ሱዳን፣ ውሕደት ወሕሽመት ሱዳን ለሰዴ ሳብት ወለኢልትቀየር ክምቱ እንደ አብርሀ፣ ሐርብ ሱዳን ሐል ዳይም እግል ልርከብ ሕኩመት ኤረትርያ ለልትቀደራ ክም ትወዴ ወጅሁዳታ ክም ተአተላለ አከደ። ርኢስ ውዘራእ ካምል እድሪስ እብ ጀህቱ፣ ልእከት ሰላም ወሰኔት ትምኔት ርኢስ ምጅልስ ስያደት ሱዳን ወውቁል ቃእድ ዴሽ ጀነራል ዐብዱልፈታሕ አልቡርሃን፣ አስክ ርኢስ ኢሳያስ አፈወርቂ ክምሰልሁመ፣ ሰላም ወሐምዴ ሸዐብ ሱዳን ሐቆ ለአብጽሐ፣ ሸዐብ ሱዳን ዲብ እምትሓን ክቡድ ናይ ሐርብ ለትቀሰበ ዲብ ወክድ፣ እብ መርሒት ሕኩመት ወሸዐብ ኤረትርያ ለትረአ ምን ሕሽሞታት ለልትበገስ እስባት ለለአትሐብን ወተእሪካይቱ ዲብ ልብል ሸርሐ። ዲብለ ህድግ እብ ጀህት ኤረትርያ ወዚር ካርጅየት አሰይድ ዑስማን ሳልሕ፣ ሰፊር ዒሳ አሕመድ ዒሳ፣ እብ ጀህት ሱዳን ህዬ ወዚር ካርጅየት ወመትሰዳዳይ ካርጅ ሰፊር መሕየዲን ሳልም አሕመድ፣ ወዚር እዕላም፣ ዓዳት ወስያሐት ካልድ እስማዒል አሕመድ፣ ክምሰልሁመ ሰፊር ዲብ ኤረትርያ ኦሳመ አሕመድ ዐብደልባሪ ወብዕዳም ሓድራም ዐለው። እምበል እሊ፣ ርኢስ ወዘራእ ሱዳን ወምስሉ ለመጽአ ውቁል ሐሽም ልኡክ ርኢስ ኢሳያስ አፈወርቂ ወወዚር ዑስማን ሳልሕ እንደ ተለዩ፣ ዲብ አግዳ ሸዋርዕ አስመረ እብ እገር ጀውለት ዲብለ ወደ ዲቡ፣ ፍቲ ወሕሽመት ሸዐብ ኤረትርያ ወሐው ሱዳኒን ለሸርሕ በሊስ ረክበ። ክምሰልሁመ ለልኡክ መካሪት ምድር ድዋራት ድርፎ ጋንሐ ወዲብ መስጅድ ኹለፋእ ራሽዲን ሰላት አድህር ሰለው። ርኢስ ውዘራእ ዶክተር ካምል እድሪስ ለመርሑ ውቁል ልኡክ ሱዳን፣ ዝያረት ክልኤ ምዕል እግል ሊዴ ዮም ሰር ምዕል አስመረ ዲብ ለአተ ዲቡ፣ ወዚር ካርጅየት አሰይድ ዑስማን ሳልሕ ወሰፊር ዒሳ አሕመድ ዒሳ ከበተዉ። ርኢስ ውዘራእ ዶክተር ካምል እድሪስ፣ እት ለሐልፈ ወርሕ ማዮ፣ እብ ርኢስ ምጅልስ ስያደት ሱዳን ጀነራል ዐብዱልፈታሕ አልብርሃን ተሐረ። ዲብ ምዴርየት ሞልቂ፣ ዲብ ሰነት ድራሰት ሰነት 2024 ወሰነት 2025፣ መሻረከት ደረሰ ዲብ ዐግሎ ተዕሊም እብ ዓመት ዐቦት ክምሰል አርአ፣ እለ ገብአ ጌማም ተሐበረ። መስኡል መክተብ ተዕሊም ለምዴርየት መምህር ህያቡ ጎይትኦም እተ ሐለፈየ ልእከት፣ አብካት ምህሮ ዲብ ኩለን እዳራት ዳሕያት ሰበት ባጽሐ፣ መሻረከት ደረሰ እብ ዓመት ናይ አንሳት ህዬ ፍንቱይ ክምሰል ዋቀለዩ እንደ ሐበረ፣ ዲብ ረውዳት እብ 10.6 ምእታይት፣ መአንብተይት እብ 72 ምእተይት፣ ዲብ ምግባይት ደረጀት እብ 29.8 ምእተይት፣ ዲብ ካልኣይት ደረጀት ህዬ እብ 2.5 ምእተይት ክምሰል ወሰከ አብርሀ። እብ አሳስ እሊ፣ ምስል ናይ ሰነት ድራሰት ሰነት 2023 ወሰነት 2024 እንደ አትመጣወረ፣ ዐደድ መሻረከት እብ ምግባይ ጌማም እብ ሐድ 10 ምእታይት፣ ናይ አንሳት ህዬ እብ 11 ምእታይት ክምሰል ዋቀለ አብርሀ። እምበል እሊ መትመዳት ተዕሊም እግል ልትዋሳዕ እብለ ገብአ ጅህድ፣ 25 ድጌ መትናፈዐት ክዳማት ረውዳት ወመአንብተይት ትገብአት ህለየ፣ 35 ድጌ ህዬ እት ቅሩበን ክዳማት ምህሮ ረክበ ክምሰል ህለየ ተሐበረ። መማቅርሓይ ሽቅል ምዴርየት ሞልቀ ሰይድ ህንጸአብ ወልዱ እብ ጀህቱ፣ ዲብ ዐደድ ደረሰ ወመሻረከት አንሳት ስጅልት ለህሌት ዐቦት ፍገሪት ጅህድ ሕበር ሙደርሲን፣ ዋልዴን ወሙጅተማዕ ክምሰልቱ እንዴ ሐበረ፣ ዶር ሙጅተማዕ እግል ልተረድ ወራታት ተዕሊም እግል ልትወቀል ተሐሰበ። እት አቅሊም ዐንሰበ ምዴርየት ከረን ወገለብ ክምሰልሁመ፣ እት አቅሊም ጋሽ ባርከ ምዴርየት ባረንቱ እግል ዝያድ 600 ሕጉዛም ደረሰ ሰዳየት አላት ምህሮት ገብአት። እብ አሳስ እሊ፣ ዲብ መዲነት ከረን ምን 25 መድረሰት ለትወከለው 240 ደራሳይ ዐውል 28,476 ናቅፈ፣ ዲብ ምዴርየት ገለብ ህዬ ዐውል ዝያድ 7,119 ናቅፈ አላት እግል ስሰ ሕጉዛም ደረሰ ተህየበ። እምበል እሊ፣ እብ መፋሀመት ምስል መክተብ ተዕሊም ምዴርየት ከረን፣ መሕገዝ እቅትሳድ ለቦም ደረሰ እምበል ድፍዕየት ክምሰል ደርሶ ገብእ ክም ህለ፣ መክተብ ዐመል ወረዓየት እጅትማዕየት አብርሀ። እምበል እሊ፣ መክተብ ዐመል ወረዓየት እጅትማዕየት ዲብ ምዴርየት ባረንቶ፣ እግል 300 ሕጉዛም ደረሰ እለ ለሸብህ ሰዳየት ወደ። መስኡሊን መካትብ ዐመል ወረዓየት እጅትማዕየት ዲብላ ቀደመዋ ከሊመት፣ እት ክል ሖል እግል ሕጉዛም ደረሰ ለትተህየብ ሰዳየት እዳራት ዳሕያት እትለ ወዱ ሕፍዝ ለአተንከበ ክምሰልቱ እንዴ ሐበረው፣ ዋልዴን ወመራዐየት እብ ዓመት ህዬ ሙጅተማዕ ሀደፍ ናይ እሊ እንዴ ፈሀመው፣ ትሉሊት መታብዐት እግል ሊደው እግሎም ተሐሰበው። እት አቅሊም ምግብ ምዴርየት ቲራቮሎ እግል መደት ሰለስ ወርሕ እብ ለትፈናተ ምህነት ለደርሰው 270 አንሳት ለብእቶም 472 ሻብ ዮም 9 ኦክቶበር ደሐረው። እትሊ መዓወነት መሕበር ወጠን ሸባብ ወደረሰ ወመራክዝ ተእሂል ምህናት ለትነዘመ ተእሂል፣ 112 ምህሮ እዳረት፣ 91 አወለይት ራድኢት፣ 81 ቴክኖሎጂ ኮምፕዩተር፣ 78 አርትዖት ሱረት ወቪድዮ ወግራፊክስ፣ 66 እብ ሕሳብ፣ 54 ህዬ ሱረት ወቪድዮ ደርሰው። እግል ሸባብ መጥመጦር አካዳምያይ ምህሮሆም ምህነት እግል ልትዐንደቆ ሐዞታ ውቅል ክምሰልታ ለሐበረት ምዴርየት ቲራበሎ፣ አሰይድ አልውል አስራት ደረሰ እብ ለረክበው ተእሂል ዲብ ሙጅተማዕ ዶሮም እግል ሊደው ትፋኔት። መስኡል ፈርዕ መሕበር ወጠን ሸባብ ወደረሰ እቅሊም ምግብ አሰይድ ሳምሶን ክፍሌ፣ ለበርናምጅ አተላላይ ናይለ ሸባብ እምር ወምህነት እግል መግል ዐንደቆት ለገብእ ወራታት ክምሰልቱ እንዴ ሐበረው፣ ደረሰ እብ ሽቅል እግል ልጠውሮ ወእግል ስነኖም መሰል ሰኔት እግል ልግብኦ አትፋቀደ። ዲብ ምዴርየት ግንዳዕ እዳረት ዳሕየት ፍሸይ ምራራ ለህላ መርከዝ ዓፍየት ዳንኩር፣ ክዳማት ፍድይት እብ ጅንስ ወእብ ብዝሐ ክምሰል ትዋቀለ፣ መስኡል ለመርከዝ ሴድያይ ነርስ አቤል ገብረሂወት ሐበረ ከህላ። ዲብለ መርከዝ ክዳማት ውላደት፣ ፍድይት ወአጀኒት፣ ዲብ እንደ ለትቃብሎ ሕክምናሆም ለታብዖ ሐማይም፣ ፍሕስ እብ ምራድ ኖስ ወፈርማሽየት ክምሰል ልትሀየብ እንደ ሐበረ፣ ዐደድለ እስክ መአሰሳት ዓፍየት ዲብ ለትቀባብላ መራዐየት ለትገብእ እለን ዐመሲ ወዲብ መአሰሳት ዓፍየት ለልትፈረጃ ምስለ ሐልፈት ሰነት ዲብ ልትረኤ እብ 25.7 ምእታይት፣ መትመዳድ ፍድይት አጀኒት ህዬ እብ 27 ምእታይት ክምሰል ዋቀለ ሐበረ። ብናለ መራክዝ ዓፍየት እግል ልትጀደድ እብ ስካን መባደረት ትትነሳእ ክም ህሌት ለሐበረ መመቅርሓ ሽቅል እዳረት ዳሕየት ፍሼ ምራራ አሰይድ ዐብዱ መሕሙድ እብ ጀህቱ፣ ሰዳየት ፈርዕ ዓፍየት አቅሊም ቅብለት በሐር ቀያሕ እግል ኢትትፈንተዮም ተሐሰበ። ስካን እብ ተረቶም ፈድለ እብ ሰብ ምህነት ለልትሀየቦም ትሉሉይ መሓደራት ፈሀሞም ዲብ መጃል ዓፍየት ዲብ ልትወቀል ክምሰል መጽአ ሸርሐው። መርከዝ ዓፍየት ዳንኩር እግል እዳረት ዳሕየት ፍሸይ ምራረ ክምሰልሁመ ድዋራት መዓልዲ፣ በገሳ፣ ቅሩሕ፣ ምሕላብ ወከዋክን ክዳማት ለህይብ። ሕኩመት ጅምሁርየት ኮንጎ፣ ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። ሕኩመት ጅምሁርየት ኮንጎ ዲብ እንክር ምፍጋር ጸሓይ ለደውለት ምስል ስሉሕ ሐሺም መቃወመት M23 ገብእ ለሀለ ሐርብ እብ ገበይ ዲፕሎማስየት ወስያሰት ሐል እግል ልግበእ እሉ ለባ መትሰባል እብ ድግማን አከደት። ወዚር እትሳላት ደውለት እት ለቀደመዩ ሸሬሕ ሰሓፊ፣ አተላላይ ናይለ ገብእ ለህለ ወራታት እትፋቅ ሰላም፣ ዲብለ ተሌ አምዕሎታት ፍንጌ ወካይል ሕኩመት ጅምሁርየት ኮንጎ ወስሉሕ ሐሽም M23 ዲብ መዲነት አደውሐ ቀጠር ካልኣይ ህድግ እግል ለአንብት ክምሰልቱ ሐበረ። እሊ ህድግ ዲብ ቀደይ ሚን አድም ጠለቆት አስሪን ለልትረከብ እቱም ምስዳራት ለረከዘ ክምሰል ገብእ ወዚር እብ ዐብዱ ግማን ሐበረ ከህላ። ክልኢቶም ጀሀት እተ ሐልፈ ወርሕ ጁላይ እብ አሰስለ ወደው እትፋቅ እት ዮም 8 ኦገስት ለአንበተ ህድግ እት ዮም 18 ኦገስት እብ ሐል ዳይም እግል ልትመም ስታት ምንመ ዐለ፣ እግል ልስበቅ ክምሰል ኢቀድረ ተቃሪር ለሐብር። ስሉሕ ሐሽም ኤም 23 ዲብ ሰልፍ ናይ እለ ሰነት እብለ ወድዩ ለህለ ዐመልያት ዐስከርየት ስትራቴጅያይ መዳይን ሐን መራቀበቱ ሰበት ወዳ፣ ኢመስኩበት ኮንጎ ዝያድ ክምሰል ኬለመት ልትአመር። እብ ሰበብ ሐርብ ዝያድ 9000 ነፈር ክምሰል ቀተለው ወዝያድ 7 ሚልዮን ክምሰል ሸዕተረው ተቃሪር ሙነዘመት ምጅልስ ቅራን ለሐብር። ወርሕ ሴፕተምበር ሰነት 2025 ቀደም እላ ምን ዐለያ አውርሐት ሴፕተምበር እብ ደረጀት እዲና ሳልሰይት ለትወቀለት ሐፋነት ለሰጀለ ዲባ ክምሰል ዐለት እድንያይ መአሰሳት ሜትሮሎጂ ሐበረ። እብ አሳስ ተቃሪር፣ ምግባይ ጌማም ደረጀት ሐፋነት ዲብለ ወሬሕ 16.11 ዲግሪ ሰንቲግሬድ ክምሰል ዐለ፣ እሊ ምስል ቀደም ዘመን ስናዓት በህለት ምን ሰነት 1850 እስክ ሰነት 1900 ለሰጀለ፣ ዲብ ልትመጣወር እብ ዝያድ 1.4 ዲግሪ ሰንቲግሬድ ክምሰል ወቀለ ተአመረ። እምበል እሊ፣ ዲብለ ወሬሕ ዲብ አውሮጳ እንደ ቀደመ ምን ዐለ አውርሐት ሴፕተምበር ለትወቀለት ደረጀት ለጸብጠት ሐፋነት ለትረአ ዲባ ሐምሳይት እንደ ገብአት ክምሰል ሐልፈት እንደ ሐበረ፣ ምግባይ ጌማም ሐፋነት 15.95 ዲግሪ ሴንቲግሬድ ክምሰል ዐለት ሐበረ ካለ። ወርሕ ሴፕተምበር ሰነት 2025 ዲብ እርድ ናሽፍ ሌጣ እንዴ ኢገብእ፣ ዲብ አብሑርመ ሐፋነት ውቁል ለሰጀለ ዲቡ ሳልሳይ ወርሕ ክምሰል ዐለ እሙር ህለ። እለ ሓለት እለ፣ ጌማም ሐፋነት እዲነ ምን 1.5 ዲግሪ ሴንቲግሬድ እግል ኢልወስክ እለ ገብእ ለህለ ጅህድ መጋበት ትርድት ክምሰልተ ሰብ መቅደረት ሕዙራም ህለው። ሐፋነት እግል ጋብኦት፣ ሰነት 2015 ዲብ ፈረንሳ ለትባጽሐት እትፋቅ እዲነ፣ እብ ፍዕል ፍገሪት ክምሰል ኢትረከበት ምኑ ተቃሪር ለአፍህም። ናይ አክር ከበር ሩስያ ወናይጄርያ። ሩስያ ወናይጄርያ ዲብ መጃል ሐርስ ለወዲሃ መዓወነት እግል ትተረድ ለአመመ እትፋቅ ፈርመየ። ለእትፋቅ ዮም 8 ኦክቶበር ዲብ መዲነት ሞስኮ ለትፈተሐ ናይ ሑል ዕፌ መስነዕ ሐርስ ሩስያቱ ለትፈረመ። ለእትፋቅ ዲብ ናይጄርያ ሐዲስ አጅናስ ዘሪእ እግል ልጠወር እተይ ሐርስ እግል ልተረድ ለአመማቱ። ዲብለ መናሰበት ናይብ ወዚር ሐርስ ሩስያ፣ ደውለቱ ዲብ አከዶት ደማነት ነብረ ወዐማር ሐርስ ዳይም እግል ድወል አፍሪቅያ እብ ሕበር እግል ትክደም ለበ መሰባል እብ ድግማን አከደት። ክልኢተን ለደውለት እተ ሐልፈ ወርሕ ሴፕተምበርመ ዲብ መጃል ሐርስ ወተዕዲን እለ ሸቢ እትፋቅ ክምሰል ፈርመያ ልትዘከር። ሩስያ ዲብ ቃረት አፍሪቅያ ትወድዩ ለህሌት ተስዲር ፈርያት ሐርስ እት ክል ሖል እብ 19 ምእታይት ዐቦት እንደ ሰጀላ፣ እት ሰነት 2024 ዲብ 7 ቢልዮን ዶላር ክምሰል ትወቀለ ተቃሪር ለአፍህም። ሐይሳም ሙተቅብለትና አክባር ቀደም እንደቢ፣ አርእስ አክባር እብ ድግማን። ርኢስ ኢሰያስ አፈወርቂ እግል ርኢስ ውዘራእ ሱዳን እንደ ትከበተ ሀድገ ምስሉ። ዲብ ምዴርየት ሞልቂ መሻረከት ደረሰ ዐቦት አርኤት ከሌት። ዲብ አቅሊም ዐንሰበ ወጋሽ ባርከ ሰዳየት አላት ምህሮ ገብአት። ምን አክባር ካርጅ፣ ኮንጎ ምስል ስሉሕ ሐሺም መቃወመት ገብእ ለህለ ሐርብ ሐል እግል ልርከብ መዳሊት አከደት። ወርሕ ሴፕተምበር ናይ እለ ሰነት ጎነ ሳልሰይት ለትወቀለት ሐፋነት ለሰጀለ ዲበ ወርሕ ክምሰል ዐለት ሐበረ። ሩስያ ወናይጄርያ እትፋቅ መዓውነት መጃል ሐርስ ፈርመያ። ሐይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐለ አክባር ዲብ ልታም ሀላ ወደሐን መየው።